າຍດີທຸກຄົນ, ມື້ນີ້ພົບກັບຊ່ອງຂອງນານາ ເອຟຣີທິງ. ມື້ນີ້ນາຈະພາທຸກຄົນໄປທ່ຽວສາມຫຼ່ຽມທອງຄຳ. ຕອນນີ້ເປັນເວລາປະມານ 2 ໂມງ, ຟ້າຄຶ້ມໆ ເໝືອນຝົນຈະຕົກ. ມື້ນີ້ມາຄົນດຽວ, ໃສ່ຊຸດຂອງແບຣນຫວຽດນາມ. ຕອນນີ້ນາກຳລັງຍ່າງມາຮອດໂຊນຕະຫຼາດແລ້ວເນາະ. ດຽວນີ້ນາຈະພາທຸກຄົນໄປຍ່າງຫຼິ້ນຕົງທີ່ເປັນເຂດພິເສດສາມຫຼ່ຽມທອງຄຳຕົງນີ້, ດ້ານຫຼັງເລີຍ. ຕົງນີ້ຈະເປັນຈຸດເຊັກອິນຂອງຫຼາຍໆຄົນທີ່ໄດ້ມາທ່ຽວເນາະ. ດຽວນາຈະພາທຸກຄົນຂ້າມທາງມ້າລາຍກ່ອນ. ວິ່ງ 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 ວິ່ງ. ຕອນນີ້ນາໄດ້ເຫັນຕຳຫຼວດເນາະ ຢູ່ໃນເຂດນີ້. ຕອນນີ້ກໍຄືຟ້າມືດຄຶ້ມ ເໝືອນຝົນຈະຕົກ, ເພາະວ່າຊ່ວງນີ້ເປັນຊ່ວງຂອງໜ້າຝົນເນາະ, ຝົນກໍເລີຍຈະຕົກໜ້ອຍໜຶ່ງ. ອັນນີ້ໂຊນພວກນີ້ທາງຫຼັງຂອງນາຈະເປັນຕະຫຼາດເນາະ, ສ່ວນນີ້ທາງຍ່າງຈະໄປທາງສາມຫຼ່ຽມທອງຄຳ. ມື້ນີ້ແດດບໍ່ອອກເນາະ, ຟ້າອາກາດອົບເອົ້າ ແຕ່ວ່າມືດຄຶ້ມ. ຖ້າເປັນຊ່ວງກາງຄືນ ຢູ່ນີ້ເຂົາອາດຈະເປີດໄຟງາມຫຼາຍ, ແຕ່ວ່າຊ່ວງນີ້ເປັນຊ່ວງກາງວັນອາດຈະບໍ່ໄດ້ເປີດເນາະ. ຟິວເວີ ນອນໄດ້ຫວາ? ຢູ່ນີ້ເຂົານອນໄດ້ຫວາ? ຝົນກຳລັງຕົກລົງມາຕອນນີ້. ນາຈະຮີບພາຕົວເອງໄປຫຼົບຝົນກ່ອນ. ຕອນນີ້ບໍ່ໄຫວ ຝົນຕົກ ຊິໄດ້ປຽກຝົນ. ນາອຸດສ່າອາບນ້ຳແຕ່ງໂຕງາມໆ ເພື່ອຈະມາຖ່າຍຄລິບເນາະ, ເພາະໃນຊ່ອງຢູທູບນີ້ນາບໍ່ໄດ້ລົງຄລິບມາໄດ້ປະມານ 5 ເດືອນເນາະ, ຫວັງວ່າທຸກຄົນຈະຈຳນາໄດ້ເນາະ. ຄລິບຂອງນາລົງຢູທູບນີ້ຈະເປັນການໄປທ່ຽວທຳມະຊາດ ແລ້ວກໍທ່ຽວຕາມສະຖານທີ່ຕ່າງໆ. ດຽວນາຊິໃຫ້ທຸກຄົນເບິ່ງດ້ານຫຼັງເນາະ, ສວຍມາກ. ດຽວຍ່າງໄປຮອດຈຸດໝາຍທີ່ເຂົາຖ່າຍຮູບເນາະ, ດຽວນາຈະໂຊໃຫ້ທຸກຄົນເບິ່ງເນາະ. ອັນນີ້ມີຕຶກໃໝ່ກຳລັງສ້າງຫຼາຍ. ຢູ່ນີ້ສ່ວນຫຼາຍຈະບໍ່ຄືເມື່ອກ່ອນເນາະ, ເມື່ອກ່ອນອາດຈະຄຶກຄື້ນ, ແຕ່ຕອນນີ້ງຽບເຫງົາຫຼາຍເລີຍ. ອາດຈະເປັນຊ່ວງກາງວັນ. ດຽວນາຈະພາທຸກຄົນຍ່າງຊົມສະຖານທີ່ກ່ອນເນາະ, ດຽວນາຈະພາທຸກຄົນໄປຊົມສະຖານທີ່ໃນວັດເລີຍ. ດຽວເຈີກັນ. ຕອນນີ້ຝົນຕົກຍັງບໍ່ພໍທຸກຄົນ, ອາກາດຍັງອົບເອົ້າ ຮ້ອນຫຼາຍ, ແດດບໍ່ອອກ ແລ້ວກໍອົບເອົ້າ ແລ້ວກໍຝົນຕົກ. ໜ້າຝົນບໍ່ຮູ້ວ່າຊິເປັນໜ້າຫຍັງ. ຕອນນີ້ນາຍ່າງມາຮອດໃກ້ກັບໂຮງແຮມດອກງິ້ວຄຳແລ້ວເນາະ. ທາງຫຼັງຂອງນາຈະເປັນສະນ້ຳທີ່ເຂົາມາລອຍນ້ຳເນາະ, ຕົງນີ້. ຈະມາຊ່ວງກາງວັນເນາະ, ເພາະຊ່ວງກາງຄືນຄົນຈະຫຼາຍໜ້ອຍໜຶ່ງ, ແຕ່ຊ່ວງກາງວັນສ່ວນຫຼາຍຄົນທີ່ເຂົາເຮັດວຽກອັນນີ້ເຂົາຈະນອນ. ມີແຕ່ເຮົາຄົນດຽວແຫຼະທີ່ອອກມາຖ່າຍຄລິບ. ສ່ວນຫຼາຍມັນກໍຈະມີລົດແທັກຊີ ແລ້ວກໍຄົນເຂົາຕື່ນເຊົ້າມາເຮັດວຽກເນາະ. ບັນຍາກາດຢູ່ນີ້ດີຫຼາຍ. ມີຕົ້ນໄມ້ ແຕ່ວ່າຊ່ວງນີ້ບໍ່ຄ່ອຍເຢັນ ຝົນຕົກເນາະ. ດຽວນາຈະພາທຸກຄົນຍ່າງທົວຕາມນີ້ເນາະ, ເຂົາສ້າງເປັນເມືອງຂອງດິສນີແລນເນາະ. ຢູ່ໃນລາວກໍມີດິສນີແລນເດີ້, ບໍ່ຕ້ອງໄປຮອດຕ່າງປະເທດເນາະ. ແລະຕອນນີ້ກໍຄືບ່ອນເຊັກອິນໃໝ່ເນາະ, ມັນຈະມີຮູບປັ້ນຂອງຕົວກາຕູນ, ແຕ່ເຮົາບໍ່ຮູ້ວ່າເປັນຕົວກາຕູນຕົວໃດ. ຕອນນີ້ນາມາຮອດໂຮງແຮມດອກງິ້ວຄຳແລ້ວ. ດ້ານຫຼັງນີ້ເລີຍ. ສ່ວນດ້ານຫຼັງຂອງນາຈະເປັນຄອງເນາະ. ຊ່ວງເທດສະການຈະມີການເປີດໄຟ ແລ້ວກໍຈະມີການພາຍເຮືອລອຍນ້ຳເນາະ. ນີ້ເລີຍ ດິສນີແລນໃນລາວ. ມັນຈະມີໂຕລິງຈາໃໝ່ທີ່ເຂົາຫາກໍເປີດໃໝ່ເນາະນີ້. ໜ້າຮັກຫຼາຍ. ນີ້ ແລ້ວມັນຊິມີຕົວກາຕູນໜ້າຮັກເນາະ ທີ່ເປັນແບບລາວເຮົາ. ນີ້ເລີຍ. ອັນນີ້ຈະເປັນຜູ້ຊາຍເນາະ. ຕໍ່ໄປຈະເປັນກະຕ່າຍຕຳຫຼວດເນາະ. ອັນນີ້ນາບໍ່ຮູ້ວ່າເປັນໜັງ ຫຼືວ່າເປັນຫຍັງ ບໍ່ເຄີຍເບິ່ງເນາະ, ເຄີຍເຫັນຜ່ານໆໂຕນີ້. ຍ່າງໄປຕໍ່ ຍ່າງໄປຕໍ່. ນີ້ ອັນນີ້ໜ້າຈະເປັນຕົວອະໄລໄມ່ຮູ້. ເບິ່ງລາວເຮັດສີໜ້າໃສ່ຂ້ອຍ ຮ້າຍກາດມາກ. ມີຄົນມາແອບເຊີໄພຣສ໌ດອກໄມ້ນີ້ໄງ. ທາງຫຼັງລາວຊ້ອນເປັນດອກໄມ້ເນາະ. ນີ້ ກຳລັງຈະເຊີໄພຣສ໌ຂ້ອຍເນາະ ທີ່ຂ້ອຍໄດ້ມານີ້ ລາວກໍເລີຍເອົາດອກໄມ້ເຊີໄພຣສ໌ຂ້ອຍນະ. ດອກໄມ້ແດງອີກ ດອກກຸຫຼາບແດງອີກ. ເລີດ ເລີດ ເລີດ. ຕໍ່ໄປຈະເປັນນາງສາວລາວ. ອັນນີ້ຄົນລາວໄປໃສກໍບໍ່ລືມທີ່ຈະມີດອກຈຳປາຢູ່ໃນຫົວເນາະ. ສວຍມາກ. ແລະຕໍ່ໄປຕົວສຸດທ້າຍເນາະ ຕົວກາຕູນທີ່ເຮົາມີຈະເປັນຕົວສຸດທ້າຍ. ນີ້ ຊື່ອະໄລອະ? What's your name? ອັນນີ້ ດຽວນາຈະພາທຸກຄົນໄປເບິ່ງວິວບັນຍາກາດດ້ານຫຼັງຂອງເມືອງດິສນີກັນ. ດ້ານຫຼັງນີ້ເຂົາຈະເຮັດເປັນເຮືອນແບບເຮືອນຈີນບູຮານເນາະ ດ້ານຫຼັງນີ້. ກາງຄືນນາບໍ່ແນ່ໃຈເນາະວ່າເຂົາຈະເປີດໄຟໃຫ້ບໍ່ ຫຼືວ່າບໍ່ໄດ້ເປີດນະ. ຖ້າຕອນກາງຄືນເຂົາເປີດໄຟກໍຄືງາມຫຼາຍ ບັນຍາກາດກໍຄືດີ. ຊ່ວງກາງວັນນີ້ເຮົາຊິເຫັນນັກທ່ອງທ່ຽວມາທ່ຽວຫຼາຍເນາະ ຕາມສະຖານທີ່ນີ້ ແຕ່ຊ່ວງກາງຄືນນີ້ອາດຈະບໍ່ຄ່ອຍເຫັນນະ. ນີ້ ມີສາວພະມ້າງາມຍ່າງໄປເຮັດວຽກເນາະ. ໃນສາລານີ້ມີນົກຢູ່ນຳ. ອາກາດດີແຕ່ວ່າຮ້ອນຫຼາຍ. ຕອນນີ້ນາມາຮອດສາລາເນາະ ໂຕນີ້ ອັນນີ້ ໝູນກ້ອງ 360 ອົງສາ. ຕອນນີ້ອາກາດກໍຄືຮ້ອນຫຼາຍ ນາຈະໄປໂລະຊື້ຊານົມຈີນກ່ອນ. ຕອນນີ້ນາມີເງິນຢວນຕິດຕົວມີແຕ່ 100 ຢວນກັບ 10 ຢວນ 110 ຢວນເນາະຕອນນີ້. ດຽວນາຈະຍ່າງກັບທາງເກົ່າ ແລ້ວກໍໄປບ່ອນຕະຫຼາດເກົ່າເນາະ. ດຽວນາຈະພາທຸກຄົນຍ່າງໄປກ່ອນ ຮ້ອນຫຼາຍ ດຽວເຈີກັນ. ເມື່ອກີ້ນາຍ່າງນີ້ເນາະ ມີເດັກນ້ອຍບອກວ່າ FC ນາ FC ນາ. ໂອ້ຍ ຕາຍແລ້ວ ໃນທີ່ສຸດມີ FC ແລ້ວຫວາ. ດຽວນາຈະພາທຸກຄົນໄປຊື້ ຈະກິນຊານົມ ແລ້ວຄິດບໍ່ອອກ ທຸກຄົນຊ່ວຍຄິດອອກແດ່ ລະຫວ່າງນ້ຳລາລາກັບຊານົມ ຊິເລືອກກິນອັນໃດ? ເພາະວ່າປົກກະຕິເປັນຄົນບໍ່ຄ່ອຍມັກກິນຂອງຫວານເນາະ ຍ້ອນບໍ່ມັກກິນຂອງຫວານ ກໍເລີຍຈ່ອຍ ກໍບໍ່ແນ່ໃຈ. ສ່ວນຫຼາຍຈະກິນນ້ຳເຢັນ ເປັນຄົນທີ່ມັກກິນນ້ຳເຢັນທີ່ສຸດໃນໂລກເລີຍ. ວັນນີ້ທ້ອງຟ້າເປັນສີຟ້າ ສວຍມາກ ຄ່ອນຂ້າງງຽບເຫງົາເນາະ. ຖ້າເຮົານັ່ງຊິວໆ ກໍຈະໄດ້ຍິນສຽງນົກເນາະ. ນາວ່າທຸກຄົນໜ້າຈະໄດ້ຍິນສຽງນົກເນາະ ເພາະວ່ານາຍ່າງໄປຕອນນີ້ກໍຄືນົກບິນຜ່ານໄປມາ. ຕອນນີ້ນາມາຮອດຕະຫຼາດເກົ່າແລ້ວ. ອັນນີ້ຈະເປັນປະຕູເນາະ. ດຽວນາຈະໃຫ້ທຸກຄົນເບິ່ງມຸມດ້ານຫຼັງ ມຸມດ້ານໜ້າຂອງນາເອງ. ດຽວໃຫ້ເບິ່ງເດີ ສວຍແຮງ. ມັນຈະມີຮູບປັ້ນຫຼາຍໆຢ່າງເລີຍ. ອັນນີ້ກໍຄືນາງລຳສີ່ຄົນ ຈະມີຮູບປັ້ນຫຼາຍໆຢ່າງເລີຍ ມີນາງລຳເນາະ. ຕອນນີ້ນາກໍບໍ່ແນ່ໃຈນະ ວ່າເຂົາໃຫ້ເຮົາຖ່າຍຮູບບາງສະຖານທີ່ບໍ່ເນາະ. ອັນນີ້ໜ້າຈະເປັນຜູ້ຊາຍເຖົ້າສອງຄົນເນາະ ກຳລັງຊົງນ້ຳຊາມັ້ງ ກໍບໍ່ແນ່ໃຈ. ດຽວນາຈະໄປຊື້ນ້ຳຂ້າງໃນກ່ອນ. Thank you. ຕອນນີ້ນາໄດ້ຊື້ນ້ຳມາແລ້ວ ຕົງນີ້ກໍປະມານ 5 ຢວນເນາະ ເງິນກີບປະມານເທົ່າໃດ? 5 ຢວນ 10 ປາຍພັນນີ້ແຫຼະ. ນີ້ໃຫ້ໃບ 10 ຢວນ ແລ້ວເຂົາທອນມາ 5 ຢວນ. ນາຊິພາທຸກຄົນຍ່າງຕໍ່ເພື່ອຈະໄປວັດຈີນນັ້ນເອງ. ວັດນີ້ນາເຄີຍມາຫຼາຍຄັ້ງເນາະ ເຄີຍໄປຂໍພອນຢູ່ ແຕ່ຖ້າຈະບອກວ່າໄດ້ບໍ່ ກໍຍັງບໍ່ແນ່ໃຈວ່າຊິໄດ້ບໍ່. ນາຈະບໍ່ເຂົ້າວັດເນາະ ເພາະນາຫາກໍມາມື້ກ່ອນ ແລ້ວກໍໄປຂໍພອນແລ້ວເນາະ. ແຕ່ນາຈະຖ່າຍອ້ອມວັດໃຫ້ທຸກຄົນເບິ່ງເນາະ ແລ້ວນາຈະໄປສານທີ່ນາຕ້ອງໄປນະ. ວັດຈີນ ຍິນດີຕ້ອນຮັບເສດຖະກິດສາມຫຼ່ຽມທອງຄຳ. ດຽວນາຈະພາທຸກຄົນໄປໄຫວ້ອີກສານໜຶ່ງເນາະ. ສານນີ້ກໍຄືນາເຄີຍໄຫວ້ຕອນ 2 ປີມັ້ງ. ທຸກຄົນ ດອກຈຳປາງາມຫຼາຍ ຫອມ ຫອມດອກຈຳປາ. ເປັນຄົນທີ່ມັກດອກຈຳປາເນາະ ເພາະວ່າຄົນລາວມັນຕ້ອງຄູ່ກັບດອກຈຳປາລາວຢູ່ແລ້ວ. ດຽວເອົາກິບໃສ່ຖົງກ່ອນ. ໂອ້ຍ ຢູ່ບ່ອນນີ້ເຢັນເນາະ ເວລາແບບ ນາບໍ່ຮູ້ຄືກັນເນາະວ່າທຸກຄົນເປັນບໍ່ ແບບເວລາເຮົາໄປສະຖານທີ່ຕ່າງໆ ແບບມີທຳມະຊາດ ແບບໄປຢູ່ວັດນະ ອາກາດມັນຈະເຢັນສະບາຍ. ບ່ອນອື່ນເຖິງມັນຈະມີແອ ແຕ່ມັນກໍແບບເຢັນແບບບໍ່ຄືການເຢັນຢູ່ໃນວັດນະ. ນາກໍບໍ່ແນ່ໃຈນະວ່າເຮົາໄປວັດແລ້ວມັນເຢັນ ອາກາດມັນເຢັນ ມັນຕ່າງກັນກັບທີ່ເຮົາແບບໄປຢູ່ຫ້ອງແອ ແລ້ວອາກາດມັນກໍຕ່າງກັນຫຼາຍ. ນາວ່າຈະຫາບ່ອນນັ່ງ. ຕອນນີ້ກໍຄືເກີບທີ່ນາໃສ່ນີ້ເລີຍ ນີ້ ຄ້າຍໆເປັນເກີບບູດເນາະ. ອັນນີ້ຫາກໍຊື້ມາເບີ 38 ແລ້ວກໍໜ້າຈະເປັນເກີບໃໝ່ເລີຍທຸກຄົນ. ນາໃສ່ແລ້ວຮູ້ສຶກວ່າມັນກັດເທົ້າ ມັນກິນເທົ້າ. ເຮີ້ຍ ນາເຈີດອກຈຳປາ. ອັນນີ້ບໍ່ສົດລະ ອັນນີ້ຫ່ຽວແລ້ວ. ແຕ່ວ່າຕົວນີ້ນີ້ ຫາກໍຕົກມາໃໝ່ເລີຍ ສວຍມາກ. ອາກາດຮ້ອນ ຜົມເລີຍຟູ. ສາວລາວ ນີ້ເຫລອ ສວຍແບບສາວລາວ ແລະ ກິນຊາຈີນ. ຢູ່ນີ້ກໍເປັນຕາຢ້ານເນາະ ແຕ່ບໍ່ເປັນຫຍັງ ເຮົາສາມາດທ່ຽວຄົນດຽວໄດ້. ກໍຄືນາຢາກຈະບອກທຸກຄົນວ່າ ໃຫ້ໃຜທີ່ກຳລັງຢາກຈະເຮັດແບບວ່າຄອນເທັນ ຫຼືວ່າຖ່າຍຄລິບຕ່າງໆ ຄືແບບນາເນາະ ແຕ່ວ່າເຮົາເປັນຜູ້ຍິງ ວ່າເປັນຜູ້ຊາຍ ໄປໃສທ່ຽວໃສຄົນດຽວ ແລ້ວກໍບໍ່ກ້າອອກກ້ອງເນາະ. ກໍຄືນາເປັນຄົນທີ່ອາຍກ້ອງເຂີນກ້ອງ ເວລາເຮົາ ກໍຄືຫາກະຖ່າຍຄລິບໃໝ່ໆເນາະ ແລ້ວມັນຊິມີຄົນຍ່າງຜ່ານ ຄົນເບິ່ງເນາະ ເຮົາຈະເຂີນອາຍເຂົາເນາະ. ແຕ່ພໍແບບ ຖ້າເຮົາຮູ້ສຶກວ່າເຮົາເຂີນອາຍ ບໍ່ອາຍໃຜ ເຮົາສາມາດໄປເບິ່ງຄລິບທ່ຽວຄົນດຽວຂອງຄົນໄທໄດ້ເນາະ ເພາະເປັນຄົນໄທ ເຂົາຈະເຮັດຄລິບໄປທ່ຽວຄົນດຽວເນາະ. ນາກໍເບິ່ງຄລິບປະມານນັ້ນ ຢາກທ່ຽວແບບ ຢາກຫາປະສົບການໃນຊີວິດເນາະ ເພາະເຮົາເກີດມາຄັ້ງດຽວນີ້ກໍຄືຢາກລອງເຮັດສິ່ງໃໝ່ໆເນາະ. ສຳລັບນາຄືມັກທ່ຽວຕາມສະຖານທີ່ທີ່ເປັນທ່ອງທ່ຽວ ແລ້ວກໍມັກທ່ຽວທຳມະຊາດຫຼາຍທີ່ສຸດເນາະ. ນາຢາກຈະບອກວ່າ ສຳລັບສາວໆຄົນໃດທີ່ບໍ່ກ້າທ່ຽວຄົນດຽວເນາະ ລອງເປີດໃຈທ່ຽວຄົນດຽວເບິ່ງ ວ່າຈະຮູ້ສຶກວ່າເຮົາມີແພັດຊັນ ມີເປົ້າໝາຍໃນຊີວິດຂອງເຮົາເລີຍ. ການທ່ຽວຄົນດຽວມັນກໍບໍ່ໄດ້ເປັນຕາຢ້ານເນາະ ກໍຄືເປັນປະສົບການໃໝ່ໆ ອາດຈະມີຜິດພາດແດ່ ແຕ່ກໍບໍ່ເປັນຫຍັງ. ອັນນີ້ເປັນສານຂ້າງນອກ ທູບໃຫຍ່ຫຼາຍ. ນາໃກ້ຈະຍ່າງຮອດສານຂອງນາເນາະ. ມັນບໍ່ແມ່ນສານຂອງນາ ໜ້າຈະເປັນສານທີ່ນາເຄີຍໄປ ເຄີຍໄປໄຫວ້ຕາມສະຖານທີ່ນັ້ນໆ. ຕອນນີ້ນາກໍໄດ້ກັບມາອີກຄັ້ງ ຮູ້ສຶກວ່າ ຈະວ່າແນວໃດ ຮູ້ສຶກວ່າມັນຍັງເປັນສະຖານທີ່ແບບທີ່ເຮົາເຄີຍກັບມາອີກຄັ້ງ ກໍຄືນາເຄີຍໄປທ່ຽວວັງວຽງເນາະ ແລະ ໃນທີ່ສຸດນາກໍເລີຍກັບມາວັງວຽງອີກຄັ້ງ. ມັນຮູ້ສຶກວ່າ ເຖິງມັນຈະເປັນສະຖານທີ່ເດີມໆທີ່ເຮົາເຄີຍໄປທ່ຽວແລ້ວ ແຕ່ເຮົາຍັງຮູ້ສຶກວ່າຕື່ນເຕັ້ນ ແລ້ວກໍຍັງປະທັບໃຈຢູ່ເນາະ. ຕອນນີ້ນາມາຮອດສານທີ່ນາເຄີຍໄຫວ້ເນາະ ນີ້ໄງ ດ້ານຫຼັງ. ດຽວນາຊິໄປຂໍພອນກ່ອນ. ເບິ່ງລົດເນາະ ຕອນນີ້ຍັງມີລົດຢູ່. ຕອນທີ່ນາມາ ນາໄດ້ຂໍພອນໃນວັດໃຫຍ່ເຈົ້າແມ່ກວນອິມເນາະ. ຕອນນີ້ນາມາຮອດສານຕົວນີ້ ດຽວນາຈະຂໍພອນໃນວັດນີ້ເລີຍ. ນາຄິດວ່າຈະເອົາທູບໃຫຍ່ເນາະ ແຕ່ວ່າໃຫຍ່ເກີນໄປ ເອົາທູບນ້ອຍນີ້ແຫຼະ. ນາໄດ້ຂໍພອນແລ້ວເນາະ ຕອນນີ້ນາກໍໄດ້ປັກທູບຂອງນາທີ່ພອນແລ້ວ. ຕອນນີ້ແດດຮ້ອນຫຼາຍ ຫາບ່ອນພັກເຢັນໆກ່ອນ. ອັນນີ້ຍ່າງກໍຄື ກຳແພງນີ້ຈະເປັນວັດເນາະ ພາທຸກຄົນຍ່າງອ້ອມວັດນີ້ແຫຼະ. ຫິວໃຈສຸດໆ ຮູ້ສຶກວ່າເກີບກັດຕີນແລ້ວເຈັບຂາເນາະ ເພາະວ່າບໍ່ສະບາຍເກີບ. ປົກກະຕິໄປທ່ຽວເນາະ ໄປທ່ຽວຢູ່ວັງວຽງ ທ່ຽວຫຼວງພະບາງ ນ້ຳທີ່ຄູ່ໃຈໄປກັບເຮົາຄືນ້ຳດື່ມຫົວເສືອ ແຕ່ຕອນນີ້ມາທ່ຽວສາມຫຼ່ຽມທອງຄຳ ອາດຈະເປັນທ່ຽວປະເທດຈີນກໍເລີຍ ເອົານ້ຳຊາຈີນ ລົດເລມອນ. ອາກາດດີ ຫິວໃຈສຸດ. ຕອນນີ້ກໍຄືຮູ້ສຶກຍ່າງບໍ່ໄຫວ ປວດຂາ ເກີບມັນກັດ ເກີບມັນກັດອັນນັ້ນແຫຼະ. ຢາກຈະປົດເກີບຍ່າງ ແຕ່ວ່າອາຍຄົນອື່ນເຂົາຊິເບິ່ງເຮົາແນວໃດ ປົດເກີບຍ່າງ ໃສ່ແຕ່ຖົງຕີນ. ຕອນນີ້ກໍຍັງໃສ່ເກີບເນາະທຸກຄົນ ພະຍາຍາມຍ່າງໃຫ້ດີທີ່ສຸດ. ແດດ ໂອ້ໂຫ ເກືອບໄປນອນຢູ່ລາກໝາກມ່ວງ. ອັນນີ້ຈະເປັນໂຮງແຮມເນາະ ນີ້ ດ້ານຫຼັງ. ຮູ້ສຶກບໍ່ໄຫວເນາະ ຮູ້ສຶກວ່າຕອນນີ້ພະຍາຍາມຍ່າງຈະກັບທີ່ພັກເນາະ. ບໍ່ຮູ້ວ່າຕອນແລງຊິພາທຸກຄົນໄປເບິ່ງຕະຫຼາດມືດບໍ່ ໄປດູອີ່ຫຍັງກິນຕອນແລງບໍ່. ນາຄິດວ່າຕອນແລງນີ້ເຂົາໜ້າຈະເປີດໄຟເນາະ ກໍໜ້າຈະເປີດເນາະ ບໍ່ແນ່ໃຈຄືກັນ. ຢາກຈະປົດເກີບຍ່າງແຕ່ບໍ່ໄຫວ. ລ່າສຸດຕອນນີ້ບໍ່ໄຫວ ໄດ້ປົດເກີບແລ້ວຈ້າ. ແດດຮ້ອນຫຼາຍ ນີ້ ເກີບເຈົ້າປັນຫາ ພາທຸກຄົນວິ່ງກ່ອນ ບໍ່ໄຫວ ຮ້ອນ ຮ້ອນ ຂໍເຈັບເທົ້າ ຊິວ່າເຈັບຕີນ ຊິບອກວ່າເຈັບຕີນ ມັນກໍຊິເຈັບ. ໂອ້ຍ ຫາທີ່ພັກກ່ອນ ບໍ່ໄຫວ ສູ້ຊີວິດຫຼາຍ. ລ່າສຸດປົດເກີບຍ່າງລະນີ້ ຖ້າຫົວມັນຊິກັດຕີນນີ້ ຊິເອົາເກີບລອງເທົ້າຜ້າໃບມາ. ດຽວຫາບ່ອນນັ່ງກ່ອນ ບໍ່ໄຫວ ຮ້ອນ ຮ້ອນຍັງບໍ່ພໍເດ້. ເອົາເທົ້າມາກັດຕີນອີກ. ຄຸ້ມທີ່ສຸດກໍໜ້າຈະເປັນບ່ອນນີ້ແຫຼະ. ອ້ອຍ ອັນນີ້ນາຈະພາທຸກຄົນນັ່ງໃກ້ສະເນາະ ເນີ້ຍ ສະຢູ່ຕົງໜ້ານີ້ ເປັນສະນ້ຳເນາະ. ຮ້ອນແບບນີ້ດີກະໂດດລົງນ້ຳແລ້ວກໍແລ້ວ. ຕອນນີ້ຊິຈັດຊົງຜົມກ່ອນ. ໂອ້ຍ ດອກຈຳປາຈົນຫ່ຽວເຊົາໝົດແລ້ວ ຄືແຕ່ເຈົ້າຂອງນີ້ແຫຼະ. ນີ້ເກີບເຈົ້າບັນຫາ. ປວດຂາໝົດລະ. ນັ່ງຊິວໆກ່ອນທຸກຄົນ. ຮອດຂະໜາດນີ້ພັດລົມຍັງບໍ່ໄດ້ເອົາມາ. ຕອນນີ້ເປັນເວລາ 3 ໂມງແລ້ວ. ຂໍພັກນັ່ງຫິວໃຈກ່ອນ. ຈະພະຍາຍາມກິນນ້ຳນີ້ໃຫ້ໝົດ ແລ້ວກໍຈະຖິ້ມ ຈະບໍ່ໄດ້ລຳບາກ ເພາະວ່າຊິຍ່າງຈັບແຕ່ເກີບຄູ່ນີ້ ເກີບເຈົ້າບັນຫານີ້. ດຽວຈະໃຫ້ທຸກຄົນເບິ່ງຕຶກດ້ານຫຼັງນີ້ ໃຫ້ທຸກຄົນເບິ່ງຕຶກດ້ານຫຼັງ ມັນອຽງ. ແລ້ວຖາມວ່າເປັນຫຍັງຄືອຽງ ກໍຄືເຂົາຕັ້ງໃຈເຮັດໃຫ້ມັນອຽງຕຶກນີ້. ໜ້າຈະເປັນຕຶກແລນມາກມັ້ງ ຈຶ່ງສາມາດເຮັດໃຫ້ມັນອຽງ. ຕອນນີ້ນາງຮູ້ສຶກວ່າບໍ່ໄຫວ ຍ່າງໄປພ້ອມ ປວດຂາໄປພ້ອມ ຊິກັບທີ່ພັກກ່ອນທຸກຄົນ. ຕາຍແລ້ວ ມີຜູ້ບ່າວພະມ້າຮ້ອງໃສ່. ຍັງລືມເມນູເມື່ອກີ້ ຄືສາວພະມ້າຂາຍ ໜ້າຈະເປັນຜັດເສັ້ນນີ້ແຫຼະ ນາວ່າຊິ ຄິດວ່າເປັນຍຳໝາກມ່ວງ ກໍເລີຍວ່າຊິຊື້ກິນ ແຕ່ສຸດທ້າຍເປັນຜັດເສັ້ນ ເນາະ ກໍເລີຍບໍ່ກິນ ເພາະວ່າຢູ່ນີ້ນະ ກິນຜັດເສັ້ນຈົນເບື່ອແລ້ວ ເລີຍຢາກຈະປ່ຽນເມນູໃໝ່ ຢາກຈະລອງກິນຍຳໝາກມ່ວງ ຢາກກິນຍຳໝາກມ່ວງ ຕອນນີ້ຢາກກິນຂອງປ່ຽວໆ ອາກາດຮ້ອນເລີຍເນາະ. ຕອນນີ້ນາວ່າຊິໄປຕະຫຼາດເນາະ ແຕ່ວ່າອັນນີ້ປະມານ 3 ໂມງແລ້ວ ຕະຫຼາດບາງສ່ວນເຂົາໜ້າຈະເປີດ ແຕ່ວ່າໜ້າຈະເປີດຂາຍເຄື່ອງ ແຕ່ວ່າຮ້ານອາຫານກໍຄືອາດຈະຍັງບໍ່ເປີດ ຮ້ານອາຫານອາດຈະເປີດຕອນ ຊ່ວງປະມານຕອນກາງຄືນເນາະ ແຕ່ວ່າຕອນນີ້ຍັງເປັນ 3 ໂມງ ໜ້າຈະ 6-7 ໂມງ ແລ້ວກໍພໍ່ຄ້າຊາວຂາຍມາເປີດຂາຍເຄື່ອງຢູ່ຕະຫຼາດເນາະ. ດຽວນາຈະກັບທີ່ພັກກ່ອນ ແລ້ວກໍຖ້າເບິ່ງວ່າຕອນແລງຊິໄດ້ໄປ ພາທຸກຄົນໄປເລາະລົມຊົມວິວຖ່າຍຮູບໃນເຂດພິເສດເນາະ. ກໍຄືສຳລັບນາແລ້ວໃນເຂດພິເສດກໍຄືກວ້າງໃຫຍ່ ແລ້ວກໍສະອາດເນາະ ແລ້ວກໍມີຄວາມເປັນລະບຽບຮຽບຮ້ອຍ ແລ້ວກໍເລື່ອງກໍຄືມີ ລປພ ແລະ ມີຕຳຫຼວດຍາມ ແລະ ຕຳຫຼວດລາວເນາະ ຢູ່ດ້ານຫຼັງນີ້. ເຂີນ ເຫັນຕຳຫຼວດແລ້ວເຂີນ ຜູ້ສາວຕຳຫຼວດຍິ້ມໃຫ້. ສ່ວນຫຼາຍມັນກໍຈະມີຄົນອະນາໄມ ແລະ ມີກ້ອງວົງຈອນປິດທຸກຢ່າງ ກໍຄືປອດໄພ 100%. ສຳລັບຄົນທີ່ຢາກຈະມາທ່ຽວນີ້ກໍຄືແນະນຳມາທ່ຽວເນາະ. ນາຢາກຈະພາທຸກຄົນທົວໄປຕົ້ນເຜິ້ງນີ້ເນາະ. ນາຢາກຈະພາທຸກຄົນທົວສາມຫຼ່ຽມທອງຄຳໃຫ້ມັນໝົດເນາະ ແຕ່ວ່າມັນກວ້າງຫຼາຍ ດຽວຖ້າຈະຈ້າງລົດໄປນີ້ກໍຄືລາຄາອາດຈະສູງເນາະ ແຕ່ຖ້າໃຫ້ຍ່າງອ້ອມໝົດສາມຫຼ່ຽມກໍຄືບໍ່ໄຫວ ເຊື່ອໂລດວ່າບໍ່ໄຫວ ເພາະວ່າຕາມປະສົບການເຄີຍປີນຜາເນາະ ເຄີຍຂຶ້ນພູນ້ຳໃສ ພູຜາເງິນ ຂຶ້ນພູໃນວັງວຽງ ກໍຄືເມື່ອຍ ແຕ່ວ່າອາດຈະບໍ່ເມື່ອຍ ແຕ່ວ່າຮ້ອນ ແຕ່ວ່າອັນນີ້ເກີບມັນກັດຂາ ຂາມັນກັດເກີບ ອີ່ຫຍັງປະມານນີ້ແຫຼະ ກໍຄືບໍ່ໄຫວ. ຕອນນີ້ນາຊິຍ່າງກັບທີ່ພັກກ່ອນ ແລ້ວຕອນແລງບໍ່ແນ່ໃຈວ່າຊິພາທຸກຄົນໄດ້ໄປອອກທົວອີກບໍ່. ຕອນນີ້ນາຊິກັບທີ່ພັກກ່ອນເນາະ ແລ້ວຕອນແລງມາເຈີກັນ. ບາຍບາຍ. The city lights blur into streaks of gold. I'm chasing shadows on the pavement cold. My heart beats like a drum in my chest, trying to find a reason to exist. Your laughter echoes in my mind, a melody that won't unwind. Even when the stars are white, I'll find my way back home tonight. 'Cause it's too loud for you here and now.